ନା ରେ ରଇଖିଆ, ତୋର୍ ମୁହେଁ ହଗମି ଯେ ମୁଇଁ। ଏ ମା, ସତ ବୁଧା ସତ। ନାଇଁ ଜାନେ ଗଜା ପଇସା। ଆଗ ଶୁଣ ତ। ନାଇଁ ଶୁନେ। ସେ ଆଚାର ବାଲା ଆଇଲାନ। କାଁ ବଏଲ? ଆଚାର ବାଲା। ଆଚାର ବାଲା? ହୋ। ନା ଗୋ ମାମୁଁ ଗୋ। ଆଚାର ଟିକେ ସିନା ଆନି ଦିଅ, ଖାଇମି। ଆଚାର। ହଏ। ଆଚାର ଖାଇବ? ହଁ। ନି, ସତ୍ କଥା ହେଲା, ବନେ ଦିନ ହେଲା ଆଚାରକେ ଭୁଲି ଯାଇଛ କିନି ଗୋ, ନି ଖାଇବାର କିନି। ହଏ। ଗୁଟେ ଅଧିକା ହେଲେ ଯିବା। ନାଇଁ ଯିବା ନ କାଁ? ଏ ମା, ଆସ ବୁତା ଆସ, ଘିନି ଦେମି ଆସ। ସତେ ଘିନି ଦେବ? ଏ ମାମୁଁ, ଯଦି ଘିନି ନାଇଁ ଦେଲ ବୋଲେ? ହଏ। ଆଁ? ରାଜେଶକେ। ରାଜେଶକେ କାଁ କରେ? ପୁଡ଼ାମି ତାକେ। ଆଁ? ପୁଡ଼ାମି। ଏ ବା, ଅନା ନିଆ କରବା, ଅନା। ଟିକେ ଆସ ତ, ପାଣି ଖକ୍ସି ବାଗିର ଦିଶୁଛେ। ଇଟା କେନେ ମୁଇଁ କାଁ କରମି ମା, କଲିଆଟାକେ, ବାଇଗନଟେ। ଆଗୋ, କଲିଆ ନି ବଲବ, ପିଲାର କମାନି ଜାନିଛ? କେତେ? ଡେଲି କେତେ ଯେ, ଡେଲି 1000, ଡେଲି 1000, ରାତକ 1000। ରାତକ 1000। ଇ ଗାଁର ତ ମଦ ପିଇ ନଉଥିବା 1000। କିଏ? ଇ। ହେ ମଦ ପିଇକିରି ବି 1000। ମଦ ପିଇକିରି 1000। 1000। ସତେ। ଏ ଆଚାର ବାଲା ଆଇଲାନ, ଆଚାର ଆଚାର ଡାକଲାନ, ଆଚାର ବାଲା ଆଇଲାନ, ଆଚାର ଆଚାର ଡାକଲାନ। ନେ ପଇସା ଧର ପଇସା, ନେ ପଇସା ଧର ପଇସା। ଆଚାର ବାଲା ଆଇଲାନ, ଆଚାର ଆଚାର ଡାକଲାନ, ଆଚାର ବାଲା ଆଇଲାନ, ଆଚାର ଆଚାର ଡାକଲାନ। ନେ ପଇସା ଧର ପଇସା, ନେ ପଇସା ଧର ପଇସା, ନେ ପଇସା। ଆଗୋ ବୁଇ। ଏ ମା, ଶୁନ ତ। ଆଁ? ସେ ବରଫ ବାଲା ବି ଆଇଲାନ। ଇ ପଜାଡ଼େ ମୋର୍ ଭଞ୍ଜା ବସି ତାର ବୁଆର ମୁଡ୍ କରୁଛେ ଇନ ବସିକି। କାଁ କରୁଛେ ଯେ? ଆଁ? କାଁ କରୁଛେ? ବାଟ୍ ଛେକି ନେଇଛେ। ବାଟ୍ ନି ଛେକବା କାଁ, ହେ ପିଲା ତ ବଡ଼ା ସୁତରଟା। ଇ ଗାଁର କଲିଆ ବାଗନଟା ଭାଗି ଦେଲା ଜି। କିଏ? ଏ ଦେ ଜି। ଏ ମା, ହେ କଲିଆ ବାଗନ ଲାଗି ବୋଲି ଇଆଡ଼େ ଆଗକେ ବଲୁ ନା, ହେ ତୋର ଭଞ୍ଜା ନି ଛାଡ଼ି ଦିତା ବୁତା। ସତେ? ହେ! ବରଫ ବାଲା ଆଇଲାନ, ବରଫ ବରଫ ଡାକଲାନ, ବରଫ ବାଲା ଆଇଲାନ, ବରଫ ବରଫ ଡାକଲାନ। ଏ ମାମୁଁ, ତୁମେ ଜାନିଛ? ଆଁ? ଏ ବରଫ ବାଲା ଆଇଲାନ, ମାଥନେ ଚକଲାନ, ବରଫ ବାଲା ଆଇଲାନ, ମାଥନେ ଚକଲାନ। ଏ ମା, ଇଦି ଆସ, ଇଦି ଆସ, ଇ ଲଗକେ ଆସ ପୁତା। ହେ ଲଗକେ ଯିମି? ଇନେ କବାର ହେବା। ଇନେ ହେବା ତ? ଇନେ ହେବା। ସତେ କହ। ଯେହେତୁ ଭାଇମାନେ ଦେଖୁଛ ତ କେନ୍ତା କହୁଛ? କାଁ ବୋଲୁଛନ୍? ଇନକେ ଆସ, ଇନକେ ଆସ, ହେନକେ ଆସ, ସେନକେ ଆସ, ହେନକେ ଆସ। ହେଟା ହେନ୍ତା ହେବା, କାଁ କରମା? ମାମୁଁ ଗୋ! ହେନ୍ତା ହେଲା ପିଲା। ହଁ। ମତେ ତୁମେ କାହେଲେ ଡାକିଦେଲ? କାଁ ହେଲା ଯେ ଡାକିଦେନି? ହଏ। ଯେ ତମର ନାଁ ଗାଁଟି କହ ବୋଲୁଛେ। କାଁ ବଏଲ? ତମର ନାଁ ଗାଁଟି କହ ବୋଲୁଛେ ମୋର ଭାଇ। ଛି ରେ, ମତେ ଏଥିରେ କିନା ଭଲ୍ ନାଇଁ ଲାଗେ। ମୋର ନୂଆ ଗାଁ ପଚରାସ ଯେ ମତେ ପସନ୍ଦ ନାଇଁ ଲାଗେ। ମୁଇଁ ଏତେ ଆସ ପୁତା, ଆସ, ଆସ। ଆଁ? ଆସ ତ। କାଁ ହେଲା? ବେଡ଼ି ନିଜର ନାଁ ନିଜେ କହବାର୍ ଲାଗି ଲାଜୁଛେ। ନା ଗୋ ମାମୁଁ। ମୋର୍ ନାଁ କେ କହବାର୍ କେ ମୁଇଁ ଲାଜେ ନାଇଁ ହେବାର୍ ପିଲା। ହଁ, ହଁ। ଏତେ ଲୁକର୍ ଭିତରେ ମୋର୍ ନାଁ ଯେନ୍ ପଚରୁଛ। ହଁ, ହଁ। ପିଲା, ମୋର୍ ତ ଦିହେଁ ବି ଗୁଟେ ଇଟା ଇଜ୍ଜତ ବାଲା ଜିନିଷଟେ ଅଛେ। ଇଜ୍ଜତ ବାଲା ଜିନିଷଟେ ଅଛେ। ହଁ। ଯେ ତମର ହେ ନାଁ ଦେଲେ କାଁ କରବେ ଆମର କମିଟି ଭାଇମାନେ ଯେତେ ଅଛନ୍? ହଁ। କାଁ କରବେ ଜାନିଛ ବୁତା? କାଁ କରବେ? ଇଥର ଫାଇଲ ପକାବେ ତମର ନାଁରେ। ଫାଇନ ପକାବେ? File, file. କାଁ ଫାଇଲ? ସରପଞ୍ଚ ରେ ହେବ ପୁତା। ସତେ? ହଇ। ମୁଇଁ ସରପଞ୍ଚ ଯଦି ହେଲି ତୁମର ଗାଁ, ହଁ। ମାମୁଁ ଗୋ, ହେ ଭଲ୍ ରାସ୍ତାକେ ବି କୁଡ଼ିକିରି ମାଟି ଫିକି ଦେମି। ନାଇଁ, ନାଇଁ, ପରକୁ ଜନା ପଡୁଛ। ଆର୍ ଗଛ୍ ଯେନ୍ ଥିସି ନାଇଁ କେଁ, ହେ ଗଛ୍‌କେ ପୁରା ମୁଣ୍ଡୁ କାଟି ଦେମି। ଏକ୍ଚୁଆଲି ରେ ମା, ତମକୁ ଅନକନସିୟସ୍ ରେ ଭୋଟ ଦେବେ। କିଛି ନାଇଁ ହେବାର ପରେ। ଇଟା ଆରମ୍ଭ। ଆହୁରି ହେବା। ଆହୁରି ହେବା। ହଁ। ମାମୁଁ ଗୋ। ରଙ୍ଗ ବାଗରେ ଗାଁ ସତେ ପାଣି ବାହାରିଛେ କି ପାଣି ବାହାରିଛେ? କିଏ? ଭାବି ନିଅ ଯେ ମୁଇଁ ବି ପାଣି ବାହାରିଛେ। ଇଟା ଦେଖି ତ। ହେଟା ଉଲେ ହେଲା ଯେ ତାପରେ ଗୁଟେ ତୁମର ପିଲା ଜାତିର କଥା ଦେଖ, ଟୁକେଲ ମାନଙ୍କର ସାଙ୍ଗେ ଚାଲଲେ ମୁଇଁ ବି ଗୁଟେ ଟୁକେଲ କହଲା ବେଲେ ମଲ ଇଟା। ଏ ମା ଶୁନ ତ, ମୁଇଁ ହେନି ନୁନ୍ ପୁତା। ହାଁ? ମୁଇଁ ସବୁଠାନେ ମିଶି ପାରମି। ହ୍ୟାଲୋ। ଠିକ୍ ହେଲା, ହେଲା। ଯେତେ ବି ଦର୍ଶକ ମାନେ ଅଛନ୍, ଟିକେ ଦୟା କରି ନାଇଁ କିଲ୍ଲାବ। କାଁ କରି କମିଟି ବାଲେ ମନା କରୁଛନ୍ ଯେ ଇଆଡ଼େ ଦେବତା ଧରିଛେ ବୋଲିକରି, ଆମେ ହେଥିର୍ ଲାଗି ଟିକେ ବନ୍ଦ କରୁଛୁଁ। ନାଇଁ ହୋ।